ཇུ་ལེ། དེ་རིང་གནས་ཚུལ་ཀུན་དང་པོ་ང་ཚེ་རིང་རྣམ་རྒྱལ། སྔོན་ལ་གནས་ཚུལ་ཁག་ཆེ་ཀུན། སྲིད་བློན་ན་རེན་དྲ་མོ་དི་དེ་རིང་སྨརཊ་ཨིན་ཌི་ཡ་ཧེ་ཀ་ཐོན་ཐེངས་བཞི་པ་གསུང་བཤད་སལ། འི་བོ་བརྒྱུད་དེ་སློབ་ཕྲུག་ཀུན་ལ་དཀའ་ལས་སེལ་ཅེས་སི་ནང་ང་རོགས་ལེབ་ཅེས་ཨིན་ནོག། ལ་དྭགས་སི་ནང་2025་ཚུགས་པ་རྟེན་འབྲེལ་ཅན་ནི་ཞིང་པ་དེ་ཀ་ཆ་ཚང་ལག་ལེན་ཅོས་ཏེ་ཞིང་པ་པ་ཀུན་ནི་ཡོང་སྒོ་མང་ང་ཅོ་ཅེས་སི་དམིགས་གཞིའི་ཀ་ལ་སེར་ཀུན་ཤུགས་ཅན་དང་མཉམ་པོ་ཧྲུལ་ལེན་ཅིག་ཡོད་དེ་ཨིན་ནོག། ཡང་དེ་རིང་ཡུལ་གང་པོ་དང་ཙོགས་ལ་ལ་དྭགས་སི་ནང་ངང་ཨིད་ཨུལ་ཨ་ཟ་ཀོ་ཝིཌ་19་ནི་བཞག་སྟེ་ཁྲི་ཏིག་སྤེལ་ཏེ་ཡོད་ཁན་ནི་ཀ་ལག་ལེན་ཅོ་ཨིན་ཅིག་རྩིས་མཛད་དེ་ཨིན་ནོག། གཟིགས་སང་ད་གནས་ཚུལ་ཀུན་ཞིབ་གསལ་དང་མཉམ་པོ། ཡུན་ཏན་ནི་སྐོར་རི་བློན་པོ་ར་མེཤ་པོ་ཁྲི་ཡལ་ནི་ཤང་ཀི་བཤད་ཁན་ནང་བཞིན་སྨརཊ་ཨིན་ཌི་ཡ་ཧེ་ཀ་ཐོན་2020འི་གྲེནཌ་ཕི་ན་ལེ་ནལ་དེ་ཚེས་3་ཚུགས་པ་གྲོལ་ཅེས་ཨིན་ནོག་མོལ་ཏོག། དེ་རིང་ཁོང་ངི་སྨརཊ་ཨིན་ཌི་ཡ་ཧེ་ཀ་ཐོན་ཐེངས་བཞི་པའི་འགོ་འཛུགས་རྟེན་འབྲེལ་མཛད་དེ་ཅིག་འི་ཟུག་མོལ་ལ་མཛད། जो भी समस्या होगी उसका समाधान करने के लिए हम तत्पर हैं। हम में ताकत है, हमें क्षमता है, हमें विजन है, हमें मुखरता है, हमें शिखरता है और कम समय में हम आपको कुछ भी करके दे सकते हैं। ये हैकाथन का जो विजन है, उस हैकाथन के विजन ने न केवल लाखों छात्र छात्राओं के बीच प्रतिस्पर्धा को ही पैदा किया है, बल्कि उनकी प्रतिभा को निखारने का एक ऐसा अवसर दिया है, जब वो एक योद्धा की तरह खड़े होकर आत्मविश्वास के साथ किसी भी क्षेत्र में आगे जाने के लिए अपने सभी रास्तों को तय कर सकता है। སྲིད་བློན་ན་རེན་དྲ་མོ་དི་དག་ས་ཐེངས་ཤིག་གི་སྔོན་ལ་སྨརཊ་ཨིན་ཌི་ཡ་ཧེ་ཀ་ཐོན་ཐེངས་བཞི་པ་གསུང་བཤད་སལ་ཏེ་ཨིན་ནོག། ཁོང་ངི་དེ་རིང་All India Council for Technical Education ནི་ནང་ལོགས་ཀ་ཡོན་ཏན་ནི་བློན་ཁུངས་སི་ཕྱོགས་ནེ་གྲ་སྒྲིག་ཅོ་ཁན་ནི་སྒྲིག་རིམ་མི་ནང་ང་བི་ཌི་ཡོ་ཀོན་ཕ་རེན་སིང་བརྒྱུད་དེ་ཐུས་ཏེ་ཨིན་ནོག། འི་ཏུས་ཧེ་ཀ་ཐོན་ལ་གསུང་བཤད་སལ་ལེན་ཅིག་སྲིད་བློན་ནི་National Education Policy སོ་མ་ཁྱབ་བསྒྲགས་ཅོས་ཏེ་ཡོད་ཁན་བོ་ཕན་ཐོགས་ཅན་དང་མིང་ཅན་གྱུར་ཅེས་ཨིན་ནོག་མོལ་ལེན་ཅིག་འི་ཟུག་མོལ་ལ་མཛད། 5 वर्ष तक देश भर में इसके हर बिंदु पर व्यापक डिबेट और डिस्कशन हुए हैं, हर स्तर पर हुए हैं और तब जाकर ये नई नीति बनी है। ये सच्चे अर्थ में पूरे भारत को, भारत के सपनों को, भारत की भावी पीढ़ी की आशा आकांक्षाओं को अपने में समेटे हुए नई भारत की शिक्षा नीति आई है। नई एजुकेशन पॉलिसी के माध्यम से पहले की कमियों को दूर किया जा रहा है। भारत की शिक्षा व्यवस्था में अब एक सिस्टमैटिक रिफॉर्म, शिक्षा का इंटेंट और कंटेंट दोनों को ट्रांसफॉर्म करने का प्रयास है। The National Education Policy reflects the aspirations of young India. It is not process centric. It is people centric and future centric. Friends, among the most exciting things of the policy is the emphasis on interdisciplinary study. This concept has been gaining popularity, and rightly so. One size does not fit all. One subject does not define who you are. There are no limits to discovering something new. Human history has many examples of stalwarts who have accelerated in diverse areas. अब education policy में जो बदलाव लाए गए हैं, उससे भारत की भाषाएं आगे बढ़ेगी, उनका और विकास होगा। ये भारत के ज्ञान को तो बढ़ाएगी ही, भारत की एकता को भी बढ़ाएगी। हमारी भारतीय भाषाओं में कितनी ही समृद्ध रचनाएं हैं, सदियों का ज्ञान है, अनुभव है, इन सब का अब और विस्तार होगा। इससे विश्व का भी भारत की समृद्ध भाषाओं से परिचय होगा। और एक बहुत बड़ा लाभ ये होगा कि विद्यार्थियों को अपनी शुरुआती वर्षों में अपनी ही भाषा में सीखने का अवसर मिलेगा। སྨཱཊ་ཨིན་ཌི་ཡ་ཧེ་ཀ་ཐོན་ནི་དམིགས་གཞི་ཡུལ་གང་པོའི་ནང་སློབ་ཕྲུག་གུན་ལ་ཞག་དང་ངི་མི་ཚེའི་ནང་ང་དཀའ་ལས་ཐོང་ཨིན་ཡོད་ཁན་གུན་ལ་སེལ་ཐབས་ཕིང་ཅེས་སི་ཕིའ་འགོ་ཟུག་ཅོ་ཁན་ནི་ལས་འགུལ་ཞིག་ཨིན་ནོག་མོལས། This policy wants to make your school, college and university experience fruitful, broad-based, one that guides you to your natural passions. Friends, you are among the best and brightest of India. This hackathon is not the first problem you have tried to solve, nor is this is the last. I want you and youngsters like you not to stop doing three things: learning, questioning, solving. मुझे पूरा विश्वास है कि इस हैकाथन के बाद भी आप सभी युवा साथी देश की जरूरतों को समझते हुए देश को आत्मनिर्भर बनाने के लिए नए-नए सॉल्यूशंस पर काम करते रहेंगे। एक बार फिर आप सभी को बहुत-बहुत शुभकामनाएं देता हूं। बहुत-बहुत धन्यवाद। ལ་དྭགས་གཞུང་མངའ་སྡེའི་ནང་ཀོ་བིད་19ནི་ནད་པ་སོ་མ་26ངོ་རྟགས་ཆ་ཅེས་དང་མཉམ་པོ་མདང་ཚུགས་པ་ཀོ་བིད་19ནི་ནད་པ་11404ཚུགས་པ་སླེབས་ཏེ་ཨིན་ནོག། ཀ་ཁྲོ་ནེ་ནད་པ་1195 ཀོ་བིད་19ནི་ནད་ཡམས་ནེ་རྒྱལ་ཏེ་ཁམས་བདེ་དྲངས་པོ་གྱུར་ཏེ་ཨིན་པིན། ཡང་མདང་ལ་དྭགས་ནེ་སེམ་པལ་261PGIMER ཅན་དི་གར་ལ་བརྟག་དཔྱད་དི་ཕིའ་བཀལ་ཏེ་ཨིན་ནོག། དེ་རིང་ལ་དྭགས་སི་ནང་ཨིད་ཨུལ་ཨ་ཟ་དད་གུས་ཆེན་མོ་དང་ཆོས་སི་སྲོལ་ནང་བཞིན་རྩིན་ཅིག་ཏང་ཨིན་ནོག། ད་ལོ་ཀོ་བིད་19ནི་ནད་ཡམས་མི་བཞག་སྟེ་ཨིད་དི་ཞག་བཟང་ཆེ་ཆེ་རྒྱས་རྒྱས་རྩི་མ་ཉན་ན་ཨིན་ནོག། ཡང་ཨིད་དི་ན་མཱས་མི་མང་པོ་འཛོམས་ཏེ་རྩི་མ་ཐུབ་པ་ཨིན་ནོག། ཡང་རང་རང་ངི་ཁང་པ་གུན་ལ་ན་མཱས་གུན་སིལ་ལ་མཛད་དེ་ཨིན་ནོག། ལ་དྭགས་གཞུང་མངའ་སྡེའི་ལེཕ་ཊེ་ནེན་ཊ་གོ་ཝར་ནར་ཨར་ཀེ་མ་ཐུར་རི་ཨིད་ཨུལ་ཨ་ཟའི་སྐབས་ལ་དྭགས་པ་མུ་སལ་མཱན་མི་མང་གུན་ལ་བཀྲ་ཤིས་བདེ་ལེགས་ཞུ་བ་མཛད་དེ་ཅིག། དེ་ལན་ཀོ་བིད་19ནི་ནད་ཡམས་མི་བཞག་སྟེ་དགག་བྱ་མང་པོ་ཞིག་གི་ཡོག་ག་འི་དུས་བཟང་པོ་རྩིན་ཅིག་ཨིན་ནོག་མོལ་ལེན་ཅིག། ཁོང་ངི་མི་མང་ཚང་མ་ལ་ཨིད་དི་དགའ་སྟོན་པོ་ཀོ་བིད་19དང་འབྲེལ་ཏེ་ཁྲི་ཏིག་སྤེལ་ཏེ་ཡོད་ཁན་ནི་ཀ་དམ་པོ་དང་མཉམ་པོ་ལག་ལེན་ཅོ་ཨིན་ཅིག་རྩི་དགོས་མོལ་ཏེ་ཞུ་བ་ཕུལ་ལ་མཛད། ཁོང་ངི་སྦྱིན་པ་སལ་ཅེས་སི་འི་དགའ་སྟོན་ནི་སྐབས་ས་མཚམས་སི་ཀ་ཡུལ་དོན་ལ་ཕྱག་ལས་མཛད་དེན་ཡོད་ཁན་ནི་དམག་མི་ཁྱོག་ཐོང་གུན་ནི་སྦྱིན་པ་སལ་ལེན་ཡོད་ཁན་བོའང་ཨིད་ཏུ་མཛད་དགོས་མོལ་ཏོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་རྒྱལ་པོའི་དབང་རྒྱལ་ལི་ལ་དྭགས་པ་མུ་སལ་མཱན་མི་མང་གུན་ལ་ཨིད་ཨུལ་ཨ་ཟའི་སྐབས་བཀྲ་ཤིས་བདེ་ལེགས་ཞུ་བ་མཛད་ཏོག། སྡེ་དཔོན་ནི་འི་བོ་སྦྱིན་པ་སལ་ཅེས་སི་དུས་སྟོན་ཞིག་ཨིན་ནོག། ཡང་མི་མང་གུན་ནི་ནང་ང་གཅིག་སྒྲིལ་དང་མཐུན་ལམ་མི་འབྲེལ་བཟང་པོ་བོར་ཅེས་ལ་སྤོབས་པ་ཡར་སྐྱེད་ཅོ་འ་ནོག་མོལ་ཏོག། ཁོང་ངི་ཨིད་ཨུལ་ཨ་ཟ་དང་མཉམ་པོ་འཛམ་གླིང་ངི་ནང་ང་ཞི་བདེ་མཐུན་འབྲེལ་དང་བདེ་སྐྱིད་ཡོང་ཅེས་སི་རེ་སྨོན་མངོན་ཅུག་ག་མཛད་ཏོག། ཨན་ཇུ་མན་མོ་ཨིན་ཨུལ་ཨིས་ལམ་མི་ཁྲི་པ་ཌོག་ཊར་ཨབ་དུལ་ཀ་ཡུམ་མི་ལ་དྭགས་པ་མུ་སལ་མཱན་མི་མང་ཚང་མ་ལ་བཀྲ་ཤིས་བདེ་ལེགས་ཞུ་བ་མཛད་དེ་ཅིག། ད་ལོ་ཀོ་བིད་19ནི་བཞག་སྟེ་ཨིད་ཨུལ་ཨ་ཟ་ཆེ་ཆེ་རྒྱས་རྒྱས་རྩི་མ་ཉན་ན་ཨིན་ནོག་མོལས། དེ་ནེ་ང་ཞའི་ཨིད་ཨུལ་ཟུ་ཧ་ཀ་བ་ང་ཞའི་ཀོར་བཱ་ནི་ཨིད་ཞུ་བ་ཏེ་བོ་རྩིན་ཅིག་ན་ཨིན་ནོག། དེ་ནེ་འི་ཨིད་པོ་ང་ཞའི་སུན་ནད་ཅིག་ཧ་ཟར་ཏ་ཨིབ་ར་ཧིམ་ཀ་བ་ཞུ་བ་ང་ཞ་ཧ་ཟར་ཏ་ཨིབ་ར་ཧིམ་བོ་ང་ཞ་མུས་ལིམ་མ་ཤི་ཀ་པ་ཀྲིས་ཅན་ཡ་ཧུ་དི་ཚང་མས་རྩི་ཡ་ནོག། དེ་ནེ་ཁོང་ངི་སུན་ནད་ཅིག་ང་ཞའི་མ་ནེ་ཀོན་ཊི་ནུ་ཨས་བོར་ཅན། དེ་ནེ་ཁོང་ངི་ཨིད་པོ་ཁོང་ཕྲུ་གུ་མ་ཁོང་ང་ལོ་མ་དགུང་ལོ་མང་པོ་སོང་སྟེ་ལོ་80སྟིང་ནེ་འབྱོར་ཀྱག། འབྱོར་ཏེ་སྟིང་ནེ་དེ་ནེ་ང་ཏང་ཁོ་ད་དཀོན་མཆོག་གི་ཁོང་ང་ཝ་ཧི་ཀ་བ་ང་ཡི་ཝ་ཧི་ཞུ་ཅན། ཏེ་བོ་བབས་ཏེ་ཁོང་ང་ཏེ་ཀོར་བཱན་ཅོ་ཟེར་ཏེ་ཁོང་ང་ཨིམ་ཏི་ཧཱན་ཅིག་ནེན་ཀྱག། དེ་ནེ་ཏེ་ཨིམ་ཏི་ཧཱན་བོ་ན་ཁོང་ཀꯥམ་ཡབ་སོང་སྟེ་སྟིང་ནེ་དེ་ནེ་ཏེ་བོ་ཚིར་ཀ་བོ་ང་ཞའི་ཀོན་ཊི་ནུ་ཨས་བོར་ཅན། ཏེ་བོ་ང་ཞའི་རྩི་ནོག། དེ་ནེ་ང་ཞའི་པྲོ་ཕེཊ་ཚང་མ་ཀ་བོ་ང་ཞའི་པྲོ་ཕེཊ་མུ་ཧམ་མད་ཨིན་འགྲོ། པྲོ་ཕེཊ་ཨེ་ས་ཨིན་འགྲོ་ཡ་པྲོ་ཕེཊ་མུ་ས་ཨིན་འགྲོ་ཡ་ང་ཞའི་དཱ་ཝུད་ཀ་བོ་ཌེ་བིད་ཞུ་བ་ཏེ་ཚང་མ་ཧ་ཟར་ཏ་ཨིབ་ར་ཧིམ་མི་ན་སལ་ནེ་ཨིན་ནོག། དེ་ནེ་ཏེ་སུན་ནད་པོ་ང་ཞའི་ཇ་རི་བོར་ཅན། ད་ལོ་ང་ཏང་ཀོ་བིད་19ནི་ཨའུཊ་བྲེག་པོ་ཀ་བོ་འི་པེན་ཌེ་མིག་པོ་ང་ཏང་ཡུ་ནི་ཝར་སལ་ཀ་པུ་ར་ཡོད་དེ་ནོག། དེ་ནེ་ང་ཏང་རྒྱ་གར་རང་ཏེ་ཀ་ནེ་མ་བུད་ད་ནོག། ང་ཏི་ལ་དྭགས་ས་མ་བུད་ད་ནོག། ཏེ་བོའི་བཞག་སྟེ་ཧན་མེ་ཨིད་ཨུལ་ཕི་ཏེར་རང་ང་ཞ་འཛོམས་ཏེ་ང་ཞའི་ཀ་མི་མང་པོ་འཛོམས་ཏེ་ང་ཞའི་ཨིད་གཱ་ནང་ཏེ་ཚང་མ་ནེ་མ་སིལ་ཏེ་ང་ཞའི་ཆོས་ཅོ་ཏེ་ཏེ་ཅོ་མ་ཉན་ན་ནོག། དེ་ནེ་ཏེ་ན་ཙོགས་ལ་འི་ཨིད་པ་ང་ཞ་ཏེ་ན་ཙོགས་ལ་འཛོམས་ཏེ་ཅོ་མ་ཉན་ནོག། ང་ཞའི་ཞག་མ་ཁ་ཅིག་གི་ཧན་ལ་ང་ཞའི་མི་ཚང་མ་ ཞུ་བ་ཅོས་པིན་གི་རང་རང་ནང་ང་བཞུགས་ཏེ་ང་ཞའི་ཀུར་བཱ་ནི་སལ་ལ་མཛད། ཏེ་ནེ་ཡང་འོ་ཡོང་བ་ཆ་ཡོང་ཏེ་ཟུག་མ་སལ་ལ་མི་མང་པོ་མ་འཛོམས་མ་རང་རང་ཁང་པ་འདུག་སྟེ་ཆོས་པོ་ཅོ་མཛད། ཆོས་པོ་ཅོས་ཏེ། རྫོང་ངི་ཀོང་རེས་ཀ་མི་ཊི་ཕྱོགས་ནེ་ཡང་ལ་དྭགས་པ་མི་མང་ཚང་མ་དང་དམིགས་བསལ་ལི་མུ་སལ་མཱན་མི་མང་གུན་ལ་ཨིད་ཨུལ་ཨ་ཟའི་སྐབས་བཀྲ་ཤིས་བདེ་ལེགས་ཞུ་བ་མཛད་འདུག། ལ་དྭགས་དབུས་གཞུང་མངའ་སྡེའི་ནང་རྟེན་འབྲེལ་ཅན་ནི་ཞིང་བད་ལ་ཡར་རྒྱས་བཏང་ཅེས་དང་འབྲེལ་ཏེ་ལས་ཚིར་གུན་ཤུགས་ཅན་དང་མཉམ་པོ་འགྲུལ་ལེན་ཅིག་ཡོད་དེ་ནོག། 2025 ཚུགས་པ་ལ་དྭགས་རྟེན་འབྲེལ་ཅན་ནི་ཞིང་བད་ཅོ་མཁན་ནི་ཡུལ་ལྗོངས་ཤིག་གྱུར་བཅུག་ཅེས་སི་ཐོག་ག་Mission Organic Development Initiative མོ་དིའི་འཆར་གཞིའི་ནང་ལོགས་ཀ་ལས་ཚིར་མང་པོ་ཞིག་འགྲུལ་ལེན་ཅིག་ཡོད་དེ་ནོག། ལ་དྭགས་སི་ནང་ང་ཚོད་མ་དང་ཤིང་ཏོག་ཁ་ཟས་སྣ་ཚོགས་ཡོད་མཁན་དང་ལ་དྭགས་སི་རྟེན་འབྲེལ་ཅན་ནི་ཞིང་བད་དི་ཚིར་ཀའི་ནང་ང་ལ་དྭགས་པོ་བརྒྱ་ཐོག་ནེ་བརྒྱ་ཀར་བོན་ནིའུ་ཊྲལ་གྱུར་བཅུག་ཅེས་པོ་ཨིན་ནོག། ཡང་མཉམ་པོ་མཉམ་པོ་ན་སི་ཞིང་བད་པ་གུན་ནི་ཡོང་སྒོའི་ཀ་བརྒྱ་ཐོག་ནེ་40འི་ཚད་དེ་ཀ་ཡར་རྒྱས་ཁྱོང་ཅེས་སི་བློ་ཐག་བཅད་དེ་ཡོད་མཁན་ནི་དམིགས་གཞི་འགྲུབ་བཅུག་ཅེས་པོ་ཨིན་ནོག། ཁག་གསུམ་མི་ནང་འགྲུལ་ཅེས་ཅན་མོ་དིའི་འཆར་གཞིའི་ནང་བཞིན་2025ཚུགས་པ་རྟེན་འབྲེལ་ཅན་ནི་ཞིང་བད་ཅོ་ཅེས་སི་ཚིར་ཀའི་ཀ་ལག་ལེན་ཅོ་ཅེས་པོ་ཨིན་ནོག། འི་འཆར་གཞིའི་ནང་བཞིན་ཁག་གསུམ་མི་ནང་ང་སྒོར་བྱེ་བ་500འི་འགྲོ་སོང་ངི་ཀ་ལས་གུན་འགྲུལ་ཅེས་ཨིན་ནོག། སྒམ་ཡུལ་113འི་ནང་ནེ་ཁག་དང་པོའི་ནང་ང་སྒམ་ཡུལ་66བོར་ཏེ་ཡོད་དེ་ནོག། मोदी स्कीम के तहत हमें काफ़ी वो फ़ायदेमंद हो रहा है। तो पहले तो यहाँ पे लद्दाख में कहीं ये नहीं उगता था। 2 साल से हमें ये उगने का वो हुआ है, मतलब फ़ायदेमंद हो रहा है। कितना इनकम होता है वाटरमेलन से? पहले से डबल हो रहा है सर, तो काफ़ी मतलब फ़ायदेमंद है ये इसमें। बीज हम लोग को एग्रीकल्चर डिपार्टमेंट दे रहा है सर, सब्सिडी में। कितना सब्सिडी मिलता है? सब्सिडी कितना मिलता होगा? 50% सब्सिडी में दे रहा है सर। किस किस का बीज मिलता है? सबका? हर चीज़ का मिलता है। जैसे? तरबूज, गाजर, वो बंद गोभी, फूल गोभी, ब्रोकली, टर्निप्स, सब कुछ मिलता है। ཨིན་ན་འཆར་གཞིའི་ནང་ལོགས་ཀ་ཞིང་བད་པ་གུན་ལ་ལུད་ཅོ་ཅེས་དང་ཞིང་ས་ཅོ་ཅེས་སི་སྐོར་ལའང་ས་ཞིང་བད་གེད་ལས་ཁུངས་བརྒྱུད་དེ་རོགས་ཐོབ་ཨིན་ཅིག་ཡོད་དེ་ཨིན་ནོག། ये जो है दोनों ट्रेनिंग हमें दी है एग्रीकल्चर डिपार्टमेंट ने, और हर गांव में एक मॉडल फार्मर यहाँ पे एग्रीकल्चर की तरफ से डिजिग्नेट किया गया है। तो उस मॉडल फार्मर की उस जगह पे फिर जितने भी डेमोन्स्ट्रेशन ट्रेनिंग वगैरह होती है तो वो लोग यहाँ पे करते हैं। ཏུས་རྒྱུན་ལ་ཨིན་ན་ཞིང་བད་པ་གུན་ནི་སྟོན་ཐོག་ཉུང་ཅོ་ཅེས་སི་འཇིགས་པའི་ནང་ང་བཅོས་མ་ལུད་བཀོལ་ཨིན་ཅིག་ཨིན་ནོག། ཨིན་ཀྱང་ལ་དྭགས་སི་ནང་ང་རྒྱ་གར་གཞུང་ངི་སྐྱོར་མའི་ཀ་ཞིང་བད་པ་གུན་ནི་ནང་ང་རྟེན་འབྲེལ་ཅན་ནི་ཞིང་བད་ཅོ་ཅེས་སི་ནང་ང་སྤོབས་པ་ཡར་སྐྱེད་ཆེན་ཨིན་ནོག། ཡང་ལ་དྭགས་མགྱོགས་པ་ཨོར་གེ་ནིག་ཕུཌ་ཧབ་གྱུར་ཅེས་ཨིན་ནོག། को Mission Organic Development Initiative के अंदर, स्कीम के अंदर, फर्स्ट लद्दाख यूटी मिलने के बाद हमको ये मिला था पायलट प्रोजेक्ट के बेस में। ये पांच दिया था हमारे गांव में। उनका टीम आया था कि सेलेक्ट किया, एग्रीकल्चर चीफ आया, उनका officer, district officer, assistant वगैरह अफसर आके हमारा पांच घर सेलेक्ट करने के बाद हमको free of cost दिया। इस साल पायलट प्रोजेक्ट के हिसाब से पांच ग्रीन हाउस दिया सर। ये 100 बाई 28 फीट का साइज है सर। तो इस साल मतलब अभी मतलब ये थर्ड क्रॉप उगा रहा है सर। दो क्रॉप इन्होंने लेके बाजार में दे चुके हैं sir, leafy green vegetables. अभी यहाँ लगा रहा है सर, शिमला मिर्च, बैंगन, अभी उधर भिंडी लगा है सर। ये मतलब तकरीबन इधर कमी अब चढ़ रहा है। ལ་དྭགས་པ་ཊའེ་ཀོན་ཌོའི་རྩལ་པ་གུན་ལ་གསེར་རི་རྟགས་མ་གཅིག་དངུལ་ལི་རྟགས་མ་གཅིག་དང་པི་དུང་ངི་རྟགས་མ་བརྒྱད་ཐོབ་སྟེ་ནོག། ལ་དྭགས་པ་ཊའེ་ཀོན་ཌོའི་རྩལ་པ་གུན་ནི་ཡང་ལན་གཅིག་འི་རྩལ་ཡང་སི་ནང་ང་རྩལ་དང་ཁྱུད་ཡོད་མཁན་གུན་འཛམ་གླིང་སྤྱིའི་ལྡན་ནི་ཨིན་ཝེན་ཤ་ནལ་ཨོན་ལའིན་ཀ་ལབ་ཊའེ་ཀོན་ཌོའི་པོམ་ས་ཅེམ་པིན་ཤིབ་2020འི་ནང་ང་སྟན་ཏེ་ནོག། འཛམ་གླིང་སྤྱིའི་ལྡན་ནི་ཀ་འི་འགྲན་བསྡུར་བོ་ཨ་ཏུལ་ཨིན་ཊར་ནེ་ཤ་ནལ་ཊའེ་ཀོན་ཌོ་ཨེ་ཀ་ཌེ་མི་ཀོ་རི་ཡན་ཀལ་ཅར་རལ་སེན་ཊར་ཨིན་ཌི་ཡ་དང་ཟུང་འབྲེལ་ལ་གྲ་སྒྲིག་ཅོས་ཏེ་ནོག། བསྡོམས་ཡུལ་24ནེ་ཀ་ལབ་64གུན་ནེ་ཁག་ལེན་ཏེ་ནོག། འགྲན་བསྡུར་རི་རིང་ལ་རྩལ་པ་བསོད་ནམས་ཆོས་འཕེལ་ལ་གསེར་རི་རྟགས་མ། ཤེ་ནཱዝ་བ་ཏུལ་ལ་དངུལ་ལི་རྟགས་མ་དང་ཟི་ཤཱན་མེཧ་དི། ཕེ་རོས་ཨཧ་མད། ཨིབ་ཏི་ཁར་ཧུ་སེན། ཨར་བཱས་ཁཱན། ཡ་ཝར་ཨབ་བཱས། ལ་ཏི་ཕ་བ་ཏུལ། རི་ཧ་ན་བ་ཏུལ་དང་ཤེ་ནཱዝ་པར་ཝིན་གུན་ལ་པི་དུང་ངི་རྟགས་མ་ཐོབ་སྟེ་ཨིན་ནོག། གཙོ་གཞུང་ངི་ནང་བློན་ཨ་མིད་ཤཱ་དེ་རིང་རྒྱལ་ས་ནིའུ་དིལ་ལིའི་ནང་ང་ལོཀ་མཱན་ཡ་ཏི་ལག་སྭ་རཱཇ་ཊུ་ཨཱཏྨ་ནིར་བྷར་བྷ་རཏ་དང་འབྲེལ་ཏེ་ཝེ་བི་ནར་ཞིག་གི་འགོ་འཛུགས་རྟེན་འབྲེལ་མཛད་དེ་ནོག། འི་ཏུས་ཁོང་ངི་ལོཀ་མཱན་ཡ་ཏི་ལག་གི་གྲོངས་ཞག་བརྒྱ་པའི་སྐབས་སྐུ་གཤེགས་འགོ་སྐྱོང་ང་དད་སྐུལ་ཞུས་ཏོག། जी को 100 साल समाप्त हो रहे हैं उनकी मृत्यु को, मगर आज भी उनका व्यक्तित्व, उनका काम, उनका विचार और उन्होंने शुरू की हुई परंपरा आज भी इतनी ही रिलेवेंट दिखती है, इतनी ही प्रासंगिक दिखती है, जितनी 100 साल पहले थी। यही ཨི་ན་གུན་དང་ཉམ་པོ་དེ་རིང་གནས་ཚུལ་ཐོན། ཇུ་ལེ།